ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ናይ እለ ሰዓት አክባር ቅበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከማ እዩ ዲብ አርእስ አክባር እግል አስተብዴ። መሽሩዕ ማይ ሲቶ ዐድ ነበብ ዕንድሌ ሙዴርየት ግንዳዕ 70 ምእታይት ምን ብናሁ ተማ። እት ሙዴርየት አፍዐበት ፍገሪት ደረሰ እት እምትሓን ሳምናይ ፈስል አብ ዐቦት አርአ። ገሮብ ዑፉይ እግል ንምለክ መዋጥኒን ርቱብ ሐረከት ገሮብ እግል ሊደው ሊከት ቀደመት። ምን አክባር ካርጅ፣ ሕኩመት ሽወደን ሰነት 2026 ሚዛንየት ድፍዓ እብ ዝያድ 18 ምእታይት አዜደት። ሩስያ ዚርኮን ለትሰመ ዝያድ ግያደት ክርን ለልትፌተት ሰዋሪክ ጀረበት። ወሕኩመት ቻይና መካይድ አሜሪካ እት ወራት ትጃረት እብ ድግማን ሰቅት። አርእስ አክባር ታብዑ ጸናሕኩም። ዲብ ተፋሲል አክባር እግል ንትዐዴ፣ በርናምጅ ብናእ መሽሩዕ ማይ ሲቶ ዐድ ነበብ ዕንድሌ ሙዴርየት ግንዳዕ 70 ምእታይት ከምሰል ተማ መስኡል ከደማት ማይ ሲቶ አሰይድ ዳንኤል ክፍለማርያም ሸርሐ። ለምን ወክድ እት ወክድ እት እዳራት ደዋይሕ ለልትመደድ ለህላ ዐነድር ማይ ሲቶ እግል ስካን ምን ጅርሰት ከም አባረዮም እት ሸርሕ ህዬ፣ ስካን እብ ገበይ ራትዐት እግል ልትነፍዖ እቡ ትላካ። እት ደንጎባ አሰይድ ዳንኤል አስክ እላ እብ ቦጣት ለሰተ እዳራት ደዋይሕ ክምሰል ህለ እት ሸርሕ ህዬ፣ ሸዐብ መዲድ ዐነድር ማይ ሲቶ እግል ልትሰርገል ወድዩ ለህለ ጅሁድ ዝያድ እግል ለአተላልዩ ትፋና። እት ክል አምዕል ሐድ 150 ነሐር አዳም እንዴ ትየመመው ለሰርገል ለህላ ካድም ፍገሪት ዛይደት ትትረከብ ምኑ ከምሰል ህሌት ለሐበረት መስኡለት እዳራት ደዋይሕ ግንዳዕ አሰይደ ጁምዓ ዐብደላ እብ ተረታ፣ ወራት እብ መሻረከት ውቅል ከምሰል ለአተላልዉ አከደት። እሊ ክእነ ዲብ ህላ፣ ለመሽሩዕ እት አምዕላይ መንበሮሆም አህውታይ ተእሲር ከምሰል ቡ ለሐበረው ስካን ዕንድሌ ማይ ሲቶ እግል ልርከቦ ምነ ሐልፈው ጅርሰት ከምሰል ረሀው ሸርሐው። እት ሙዴርየት ግንዳዕ ማይ ሲቶ ደማን እግል ልርከብ እት ክፍለት ሰነት 2024 እብ ሐድ 2 ሚልዮን ነቅፋ ምን ሖጺት አስክ ዐድ ነበብ ለልትመደድ ዐነድር 4 ኪሎ ሜትር ለሪሞ ዐነድር ወአርበዕ መርከዝ ተውዚዕ ለሸምል መሽሩዕ ማይ ሲቶ ከምሰል ደሐረ ለልትዘከር ቱ። እት ሙዴርየት አፍዐበት ፍገሪት ደረሰ እት ወጠንያይ እምትሓን ሳምናይ ፈስል እብ ሐድ 39 ምእታይት ዐቦት ከምሰል አርአት ሸርሐ። ተቅሪር እግል ሀለ ግናቱ ሓምድ አቡበከር እግል ልቀድሞ። እት ሙዲርየት አፍዐበት ፍገሪት ደረሰ እት ወጠንያይ እምትሓን ሳምናይ ፈስል እብ ሐድ 39 ምእታይት ዐቦት ክም አርኤት ሸርሐ። እት ዮም 12 ሰብተምበር እተ ገአ ጌማም እት ሰነት ድራሰት 2022 ወ2023 ሐድ 31.6 ምእታይት ለዐላ ቅያስ ነጃሕ፣ እት ሰነት ድራሰት 2024 ወ2025 እት 43.9 ምእታይት ክምሰል ዜዳ፣ መስኡል መዳርስ እተ ሙዲርየት ኡስታዝ ሙሐመድ ዐሊ እድሪስ ሐበራ። እተ ሙዲርለ ሙዲርየት አሰይድ አሕመድ መሐመድ ኖር ረጀብ ለብእቶም መስኡሊን አጅህዘት ሕኩመት ወወጠንያይ መሓብር፣ ክምሰሌሁመ ሙሽርፊን ወሙዲሪን ለሻረከው እቱ እጅትማዕ፣ ለሰርገለ በራምጅ፣ ለሰጀለ ዐውቴታት፣ ክምሰሌሁመ ለትረአ መሻክል ወመጋድዕ ለሸምል ተቅሪር ቀደመ። እት መሻረከት ወበቃዐት ተዕሊምመ ዐቦት ልትረአ ክምሰል ሀላ እት ሸርሕ፣ ሕዲነ ሙደርሲን ወአፍሱል አሳስያይ ሕሉል ሐቆ ለረክበ፣ ለዐቦት ዝያድ ክም ተአተላሌ ወግም ለሀበ መስኡል ዓም ተዕሊም ኡስታዝ አብር ሙሐመድ፣ ሸዐብ እግል ሙደርሲን ለወድየ ሰደይት እግለ ሐመደ። ሙዲር ሙዲርየት አፍዐበት አሰይድ አሕመድ መሐመድ ኖር እተ እግለ አስመዐ ከሊመት፣ እት ፍገሪት ተዕሊም ለትረአ ሄራር ለለአትናይት ምማቱ፣ መቅርሕ ሙጅተማዕ፣ አጅህዘት ሕኩመት ወሙአሰሳት ተዕሊም ዝያድ እግል ልትከደም እሉ አትፋቀደ። መሻርከት እብ ተረቶም እት አደቀቦት ከደማት ተዕሊም ለረከዘ አትፋዝዖት እግል ልትደቀብ፣ ሕዲነ ሙደርሲን ወአፍሱል ሕሉል እግል ልትባሰር እሉ፣ ወራታት ዓዳት እት መዳርስ እግል ሊዚድ፣ ክምሰሌሁመ ዋልዴን እግል ውላዶም ለወድወ መታብዐት ወአትናያት እግል ትትወቀል ለልብል ወብዕድ አራእ ሀበው። እሊ ክእነ እት ሀለ፣ ሙዲር ሙዲርየት አፍዐበት እት ኩሉ እዳራት ደዋይሕ ምስል ሸዐብ እተ ወደየ ህድግ፣ እብ ክሱስ ሓድር ተየልል ወሄራር በራምጅ ዐማር ህድግ ክምሰል ወደ ወኪል ኤሪና ሐበረ። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ ስካን እዳረት ደዋይሕ እንገርኔ ሙዴርየት አቁርደት መስኩበት ድዋራቶም እግል ለአድምኖ ምስል ቦሊስ ለወድወ መዓወነት እግል ትዚድ መስኡል ዳፍዖት ጀሪመት ሰርጀንት ኪሮስ ምስግነት ዮም 14 ሰብተምበር እታ ሀበየ መሓደራት አትፋቀዳ። እት ሙዴርየት አቁርደት እት አወላይ ሰር ሰነት 2025 ሐድ 104 ጀራይም ወአክጣአት፣ ከምሰልሁመ ክልኤ ነፈር ለሞተው እቱ 23 ብቆት ትራፊክ ከምሰል ሰጀላ ለሸርሐ ሰርጀንት ኪሮስ፣ ሀመለ ሰዋጌን ምን አግደ አስባብ ብቆት ትራፊክ ከም ቱ ወደሐ። ቃኢድ መርከዝ ቦሊስ ሙዴርየት አቁርደት ተለንተ ሚካኤል ፍሰሃዬ እብ ተረቱ፣ ምን ሙጅተማዕ ለልትሐባዕ ጀራይም ወአክጣአት እግል ለሀሌ ሰበት ኢቀድር፣ ስካን መስኩበት ድዋራቶም ወመዓወነቶም ምስል ቦሊስ እግል ለአዚዶ ትፋና። ሙሽተረከት እት ደንጎበ አህምየት ናይላ እብ ቦሊስ ለተሀይበ መሓደራት ወሐብሬ እት ሸርሖ አተላላይ እግል ለሀሌ እግሉ ትወሰው። ገሮብ ዑፉይ እግል ንምለክ፣ መዋጥኒን ርቱብ ሐረከት ገሮብ እግል ሊደው እት አቅሊም ዐንሰባ ለልትረከቦ ሰብ ምህነት ጎማቶም ሀበው። ሐኪም ዓም ዶክቶር አማኑኤል ገብረተንሳኤ፣ መናፍዐት ሐረከት ገሮብ እባ ከስስ እተ ሀበየ ሐብሬ፣ እግል ዳፍዖት አው እግል ዓፍየት እብ ዓመት ወዓፍየት ልብ ህዬ እብ ፍንቱይ መናፍዕ ዋድሕ ክምሰል ቡ ወደሐ። እብ ሕማም ስኮሪ፣ ክርስትሮል ወጨቅጥ ደም ለሐመው አንፋር ሐረከት ገሮብ እት ወዱ ዓፍየቶም እታ እግል ልትሓፈዞ ከምሰል ቀድሮ ለሐበረ ዶክቶር አማኑኤል፣ ወጀዕ ዐወጺ እቡ ለልአገርሶመ ናይ አምዕላይ ወራታቶም እግል ሊደው ትፋና። ምኤምራይ ውላደት ዶክቶር ዑስማን ዐሊ እብ ተረቱ፣ መናፍዕ ሐረከት ገሮብ ምስል አዋልድ አንሳት እባ ለአትጻብጡ እተ ሀበየ ሐብሬ፣ ርያደት እግል ኩል ጅንስ አክል ሕድ ለትከስስ ከምታ እት ሸርሕ ህዬ፣ እብ ፍንቱይ ህዬ አዋልድ አንሳት ለወድያ ሐረከት ገሮብ እት መደት ዕምስና ወሕርስ ሴድየይት ከምሰልተ ሸርሐ። እት ከረን በዐል መርከዝ ሐረከት ገሮብ ሻብ አልአሚን መሐመድ ዐሊ እብ ተረቱ፣ ሐረከት ገሮብ ጅንስ ወዕምር ለኢትፈንቴ ወእግል ዓፍየት ምህም ከምሰልተ እት ሸርሕ ህዬ፣ እት አንቀሶት ከባደት ገሮብመ ተረት ዐባይ ከምሰል በ ወደሐ። መትነፈዐት እብ ተረቶም አው መትሻረከት እብ ተረቶም እግል ደማን ላበ ዓፍየት ሐረከት ገሮብ ምህመት ሰበት ተ ዝያድ እግል ተአተላሌ ትፋነው። እስክ እላ ታብዑ ለጸናሕኩም አክባር ቅበት ዐድ ሐቆለ መትዓዴት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን። ዲብ አክባር ካርጅ እግል ንትዓዴ፣ ሕኩመት ሽወደን ሰነት 2026 እግል ሚዛንየት ዐስከርየት እብ ዝያድ 18 ምእታይት እግል ተአዚደ ከምቱ ሐበረት። ርኢስ ውዘራእ ኦልፍ ክሪስቲርሲን እታ እግሉ ሀበ ሸረሕ፣ እታ ትመጽእ ሰነት ሚዛንየት ድፋዕ ዐዱ 2.8 ምእታይት ምን ዓም ወጠንያይ እተይ ከምሰል ትገብእ አትአመረ። ሚዛንየት እታ አግርሆት ሐዲስ ንዛም ድፋዕ ጀው፣ መካይን፣ ሙደረዓት፣ ባክራት ሐርብ፣ ሙፈጀራት ወብዕድ ለሸምል ከምሰልቱ እት ሸርሕ ለወዚር እብ ተውሳክ ሕቡር ህላ። እላ ዝያድ እላ ሐቆ መደት ሸፍ ብሩድ ለዐቤት ከምሰልታመ ልሸረሕ ህላ። እምበል እሊ፣ ሕኩመት ሽወደን ተክሊፍ ዐስከርየት ሰነት 2028 3.1 ምእታይት፣ እት ሰነት 2030 ህዬ እት 3.5 ምእታይት ምን ዓም ወጠንያይ እተይ እግል ተአዚድ ስታት ሀለ እግላ። ሓለት ኢመስኩበት ምፍጋር ጸሓይ ኡሮባ ወድወል መንጠቀት መዓረደት ድፍዓ እግል አደቅበ ለልአሻክተን ከምሰል ህለ መሐልሊን ዐስከርየት ሸርሖ። ሩስያ ዜርኮን ለሰመ ዝያድ ግያደት ክርን ላልትፌተት ሰዋሪክ ከምሰል ጀረበት አትአመረት። ለዕዉት ጀርቤ ክፈል ናይለ ዴሽ ሱርያ ምስል ዴሽ ቤላሩስ ለወድየ ሖል መትላማድ ዐስከርየት ከምቱ ልሸረሕ ህላ። እሊ ምን በሐር አትላንቲክ ለጀረበ ዝያድ 1000 ኪሎ ሜትር መሳፈት ላልትፌተት መቅደረት ሰዋሪክ ለቡ እት በሐር ብራንትስ እግለ ሀለ ሀደፍ እግል አድምዕ ከምሰል አድምዐ ለውዛረት ናይለ ዐድ ሕብርት ህሌት። እሊ ሰዕ ዕጹፍ ዝያደት ክርን ላልትፌተት ለትጠወረ አስለሐት ዲብ ድድ ሰዋሪክ እግል ልክሸፍ አው እብ ድድ ሰዋሪክ እግል ልትከሸፍ ለህሌት መቅደረት ድህርት ከምሰልታ ለውዛረት ሸርሖ ህለው። ሩስያ እብ ትሉሉይ ዝያድ ክርን ላልትፌተት ሰዋሪክ ጀርብ ከምሰል ዐለትመ ተቃሪር ለሐብሮ ህለው። ፈርሀት ቅብለት አትላንቲክ ኔቶ ዘይድ መጽእ ከምሰል ህሌት ለሐበረት ሩስያ፣ ቀደም እላመ ዝያድ ክርን ላልትፌተት ሰዋሪክ ክብት ድፍዓ ከምሰል ተሓበረት አው ከምሰል ተሓበረት ለልትአመር ቱ። ናይ ደንጎበ ከበር፣ ሕኩመት ቻይና፣ አሜሪካ ምስል ዝቤ ብትሮል ሩስያ እበ ልትጻበጥ እት ዐደ ወሱግ ጀማርክ እግል ልቅርር ሰብ ሽርከት ላተን ድወል ትወድያ ለህሌት ሊካ እብ ድቅብ ሰቀታ። በዐል ልሳን ውዛረት ካርጅየት ቻይና እት ዮም 15 ሰብተምበር እተ ሀበዩ ሸረሕ፣ ዐዱ መሳልሐ ትከመሀ ምን ገብእ እት አሜሪካ ወሰብ ሽርከተ ሕድ ለሸብህ ረድ ፍዕል ከምሰል ትነስእ ሐዘራ። ቻይና ምስል ሩስያ ላብእተን ኩለን ድወል መዓወነት ጠቢዐተን እት መጃላት እቅትሳድ ወተጃረት እግል ለሀሌ እግላ ዐድል ወሐቅ ከምሰል ቡ ለሐበረ በዐል ልሳን፣ መካይድ አሜሪካ እድንያይ ቀዋኒን ለልአትሓውን ወመስኩበት እድንያይ ሰናዐት እት ብቆት ለአከረ ከምቱ ሕቡር ህላ። ርኢስ ዶናልድ ትራምፕ ድወል መጅሙዐት ሰቡዕ ሕልፍ ቅብለት አትላንቲክ ኔቶ ወእትሓድ ኦሮባ፣ ከም ምስል ክፈል ናይላ እት ሩስያ ጨቅጥ እቅትሳድ እግል ልትደቀብ ገብእ ለህለ ጅሁድ እት ቻይና ወህንድ ምን 50 እስክ 100 ምእታይት ወሱክ ጀማርክ እግል ልቀርር ሊካ ቅዱም ህላ። ቻይና ወህንድ ለዐበ ቅያስ ብትሮል ሩስያ ምን ለልዛበየ ድወል ከምሰልተን ተቃሪር ለሐብሮ። አክባር እንዴ ነአተምም፣ ርእስ አክባር እንዴ ደገምነ እግል ንሳረሕ ምንኩም። መሽሩዕ ማይ ሲቶ ዐድ ነበብ ዕንድለ ሙዴርየት ግንዳዕ 90 ምእታይት ምን ብናሁ ተማ። እት ሙዴርየት አፍዐበት ፍገሪት ደረሳ እምተሓን ሳምናይ ፈስል ዐቦት አርአ። ገሮብ ዑፉይ እግል ንምለክ መዋጥኒን ርቱብ ሐረከት ገሮብ እግል ሊደው ሊከት ቀደመት። ሕኩመት ሽወደን ሰነት 2026 ሚዛንያት ደፍዓ እብ ዝያድ 18 ምእታይት አዜደት። ሩስያ ዜርኮን ለሰመ ዝያድ ግያደት ክርን ላልትፌተት ሰዋሪክ ጀረበት። ወሕኩመት ቻይና መካይድ አሜሪካ እት ወራት ትጃረት እብ ድግማን ሰቀት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ለብጃጀ እግል እሳረሕ ምንኩም ቱ። ምስል ለተሌ በርናምጃትና መታብዐት።